भौणी को सुरक्षा देबा पई आउ ता मान बंचे रखिबा पई भौणी भाई हातरी राखी बांधी थाए आउ से कथा को भाई बा केमिति भूली जीवो। आज से भौणीर चक्षु चिकित्सा पई रोजगार आसारे पाठ पढ़ा को पछरे पकाई आगे आसी 14 वर्षर भाई। दुनिया कण से निजे बध्य ठीक रूपे जाणि नाही आउ एभळी स्थिति रे भौणीर चक्षु चिकित्सा पई बही बस्तानी फिंगी काम खोजिबा को सहर मुआ भाई। एहा कोनोसी सामाजिक नाटक किंबा सिनेमार कहानी नुहे, एहा गरीब असहाय परिवारर हृदय विदारक कहानी। ई हेउछि गंजाम जिला जगन्नाथ प्रसाद ब्लक बरगाँ गडिसापल्लीर 9 वर्षर झिअ तारिणी दुहे। दुनिया को भल भावरे देखिबा पूर्वरु चक्षु क्यान्सर रोगरे पीड़ित होइछि शिशु। दिने विद्यालयरु फेरी झिअ कहिला, बापा सार आपणकु डाकुछन्ति। आउ बापा पहुँचि जानिबाकु पाइले तृतीय श्रेणी में पढ़ुता तांको झिअ तारिणीर आखिरे किछि त्रुटि रहिछि, जहाँकि बालज्योति कार्यक्रम आसीथिबा डाक्तरक द्वारा चिन्हट होइछि। परे तारिणी को ब्रह्मपुर डाक्तरखाना को नेबा परे सेठारु भुवनेश्वर एक निर्दिष्ट आखि डाक्तरखाना देखेइथिले परिवार। आउ परीक्षा परे जना पड़िला आखिरे क्यान्सर होइछि, जहाँको शुणिबा परे परिवार लोकक पाद तलु माटी खसि जाइथिला। पैसा पत्र आज्ञा ना 200-250 टा आनले मु खटिकी आनले घर परिवार चलाउची चलैला पर किछि त नाही उपाय शून्य कौन करी किछिटा सरकारी सहायता दरकार बोली मु चाहुची आज्ञा। आ देखा देखि तो कतन सोना रूपा बांधा पकैन आ ता बाबा तो दुख मूल काम करछे 200-250 आनले ताकु देखौ ना परिवार पोसु ହେଇକିରି ସେ ପୁଅ 14-15 ବର୍ଷର ପୁଅ ପାଠ ନ ପଢ଼ିକିରି କମ୍ପାନୀକି ପଠେଇଦେଲି। କମ୍ପାନୀରୁ କାମ କରିକିରି ମୋ ଭଉଣୀ ହେଇଛି ହେଲେ ସେ ପଇସା ପତ୍ର ଦେଲେ ଦେଖା ଦେଖି କରୁଛୁ। ତାରିଣୀଙ୍କ ବାପା ମାନସ ତରାଇ ଦୈନିକ ମୂଲ ଲାଗି 200 ଟଙ୍କା ଆଣିଲେ ଚଳେ ତାଙ୍କ ପରିବାର। ଦୁଇ ଝିଅ ଗୋଟିଏ ପୁଅ ପତ୍ନୀ ରୀନା ତରାଇଙ୍କୁ ନେଇ ତାଙ୍କ ପରିବାର। ଆଉ ପରିବାରର ଏଭଳି ସ୍ଥିତିରେ ଝିଅର ଚକ୍ଷୁ ଚିକିତ୍ସା ପାଇଁ ପାଖରେ ନାହିଁ ଅର୍ଥ। ଆଉ ଏସବୁକୁ ଦେଖି ଭଉଣୀର ଆଖି ଚିକିତ୍ସା ପାଇଁ ଅର୍ଥ ଯୋଗାଡ଼ କରିବା ଆଶାରେ ଅଷ୍ଟମ ଶ୍ରେଣୀରେ ପଢ଼ୁଥିବା ଭାଇ ଅଶାନ୍ତ ତରାଇ ନିଜ ବହି ବସ୍ତାନୀରେ ଡୋରି ବାନ୍ଧି ଦେଇ କାମ କରିବାକୁ କଟକ ଚାଲିଯାଇଛି। ସେହିପରି ଝିଅର ଚିକିତ୍ସା ପାଇଁ ପ୍ରତି 21 ଦିନରେ ଗୋଟିଏ ଇଞ୍ଜେକ୍ସନ୍ ଦିଆଯାଉଛି, ଆଉ ଯାହାର ମୂଲ୍ୟ ରହିଛି 7000 ଟଙ୍କା। ସେପଟେ ଝିଅ ତାରିଣୀର ଗୋଟିଏ ଆଖିକୁ ଦେଖାଯାଉନଥିବା ବେଳେ ଚିକିତ୍ସାରେ ବିଳମ୍ବ ହେଲେ ଅନ୍ୟ ଆଖିଟି ମଧ୍ୟ ନଷ୍ଟ ହୋଇଯିବା କଥା କହିଛନ୍ତି ଡାକ୍ତର। ତେଣୁ ଏଭଳି ସ୍ଥିତିରେ ସରକାରୀ ସହାୟତା ଏକାନ୍ତ ଆବଶ୍ୟକ ରହିଛି ଏହି ପରିବାର ପାଇଁ। ଆମେ ନିଜେ ଦେଖିଛୁ ବହୁତ, ସେ ଆମେ ଯେତିକି ପାରୁଥିଲୁ ହେଲ୍ପ କରୁଥିଲୁ, ବହୁତ ସେ ପ୍ରୋବ୍ଲେମ୍ର ମାନେ ସମ୍ମୁଖୀନ କରୁଥିଲେ। ତ ବର୍ତ୍ତମାନ ମୁଁ କଥା ହେଇଥିଲି ସବ୍ କଲେକ୍ଟର ସାର୍ଙ୍କ ସହିତ, ଆମର ଭଞ୍ଜନଗର ଉପଜିଲ୍ଲାପାଳ ଯିଏ ଅଛନ୍ତି, ସେ କଥା ହେଲା ପରେ ସେ ଆମକୁ ପ୍ରତିଶ୍ରୁତି ଦେଇଥିଲେ ନିହାତି ସହାୟତା କରିବେ ବୋଲି, ଏବଂ ସରପଞ୍ଚ ମଧ୍ୟ ବହୁତ ଭଲସେ ତାଙ୍କର ତଦାରଖ କରୁଛନ୍ତି। ତ ଆଶା ଅଛି ନିହାତି ଏ ଜିନିଷ ସର୍ଟ ଆଉଟ୍ ହୋଇଯିବ ବୋଲି। ଭଉଣୀ ପାଇଁ ଭାଇ ଆଖିରେ ଦେଖିଥିବା ଅଜସ୍ର ସ୍ୱପ୍ନକୁ ପଛରେ ପକାଇ ଦେଇ ଚାଲିଯାଇଛି କଟକ। ଆଉ ପରିବାରର ଏଭଳି ସ୍ଥିତିରେ ଚକ୍ଷୁ ଚିକିତ୍ସା ପାଇଁ ଅର୍ଥ ସାଜିଛି ବାଧକ, ତେଣୁ ସରକାର ତାରିଣୀଙ୍କ ଚିକିତ୍ସା ପାଇଁ ଅର୍ଥ ଯୋଗାଇ ଦେବାର ଆବଶ୍ୟକତା ରହିଛି। ଭଞ୍ଜନଗରରୁ ଧନଞ୍ଜୟ ପଟ୍ଟନାୟକଙ୍କ ରିପୋର୍ଟ, ଅର୍ଗସ୍ ନ୍ୟୁଜ୍।